ܓܡܥܝ ܐܚܘܢܘ̈ܬܐ ܘܚܬܘ̈ܬܐ ܡܘܕܠܐ. ܣܒܒ ܒܘܟܪܐ ܕܒܪܝܬܐ ܡܪܢ ܝܫܘܥ ܡܫܝܚܐ ܝܠܗ ܒܥܡܪܐ ܓܘܢ. ܐܚܢܝ ܗܝܟܠܐ ܕܡܪܢ ܝܫܘܥ ܡܫܝܚܐ ܝܘܚ. ܒܘܫ ܚܛܪ ܕܐܘܐ ܡܢܕܝ ܠܐܙܡ ܩܕܫܚ ܠܗ ܓܢܢ ܒܪܘܚܐ ܕܩܘܕܫܐ ܗܡܫܐ ܬܫܚܝܢܐ ܘܡܚܘܒܐ ܐܚܕܕܐ. ܣܒܒ ܘܣܒܒ ܒܒܝ ܐܠܗܐ ܝܠܗ ܗܡܫܐ ܗܪ ܘܡܚܒܢ ܐܚܕܕܐ. ܣܒܒ ܐܠܗܐ ܝܠܗ ܚܘܒܐ. ܕܠܐ ܚܘܒܐ ܠܐ ܚܙܚ ܠܗ ܡܠܟܘܬܐ ܕܫܡܝܐ. ܘܫܟܪܚ ܠܗ ܒܒܝ ܐܠܗܐ ܒوجود ܚܣܝܘܬܐ ܕܡܪܢ ܝܫܘܥ ܓܢܒܪܐ. ܐܘܐ ܕܡܓܘܢܓܪܐ ܒܥܘܡܪܐ ܕܝܕܗ ܘܒܫܐܠܐ ܠܐܟܐ ܒܙܝܪܬܐ ܕܝܕܗ ܩܐ ܙܝܪܬܐ ܕܝܢ ܝܠܗ ܫܡܐ ܕܡܫܝܚܐ ܒܘܪܟܬܐ ܩܐ ܟܠܢ. ܘܒܣܝܡܐ ܪܒܐ ܐܘܐ ܩܐ ܕܝܠܗ ܒܪܝܟܐ ܩܐ ܟܠܢ. ܓܪܓ ܡܢ ܒܒܐ ܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕ ܫܡܥܝܬܘܢ ܠܝ، ܩܕ ܫܡܥܝܬܘܢ ܠܝ ܓܪܓ ܐܚܬܘܢ ܟܠܝܬܘܢ ܡܢ ܚܨܘܟܘܢ. ܐܢܐ ܩܪܝ ܐܚܟܝ ܠܝܬ ܠܝ ܟܠܐ ܩܪܝ، ܡܐ ܟܬܒܢ ܠܝܬ ܠܝ. ܡܢܕܝ ܩܕܡܝܐ ܒܚܕܝܐ ܝܘܢ ܒܟܗܢ̈ܐ ܟܠܗ، ܩܫܐ ܡܪܩܘܣ، ܩܫܐ ܬܐܘܡܐ، ܩܫܐ ܕܢܝܐܝܠ، ܫܡܫܐ ܣܡܝܪ، ܓܝܘܪܓܝܣ، ܐܒܘ ܦܘܐܕ، ܘܐܒܘ ܪܝܐܕ ܕܝܠܗ ܐܬܝܐ ܠܐܟܐ، ܣܝܥܬܐ ܕܙܡܪ̈ܐ ܘܩܫܐ ܕܡܪܥܝܬܐ ܠܐܟܐ، ܗܠܒܬ ܠܐ ܝܕܥܢ ܚܕܟܡܐ ܡܢܘܟܘܢ ܐܬܝ ܗܡܙܡܬ ܠܐ؟ ܓܘ ܡܪܡܢܝ. ܡܨܬ ܬܪܓܡܬ ܩܐ ܕܝܝ ܚܕܟܡܐ ܡܢܕܝܢ̈ܐ؟ ܗܕܐ ܟܠܗ ܠܐ. ܠܐ، ܠܐ، ܐܝܢܐ ܚܕܟܡܐ ܡܢܕܝܢ̈ܐ ܡܩܪܘܢܬ ܠܗ ܓܘܢܬ̈ܐ. ܒܘܫ ܗܡܙܡܝ ܡܢܝ. ܗܐ. ܐܘܟܝ. ܗܝ ܒܣܝܡܐ ܩܕ ܓܘ ܐܘܢܐ ܕܝܗܝ ܩܡ ܩܒܠܝ ܠܢ ܐܕܝܘܡ ܠܐܟܐ ܓܘ ܕܐܗܐ ܡܕܝܢܬܐ ܕܝܘܟܘܢ. ܘܩܫܐ ܕܐܘܢܓܠܝܘܣ ܒܐܡܪܐ ܝܠܗ ܩܕ ܐܬܘܪ̈ܝܐ ܩܠܝܗܝ ܪܡܐ ܝܠܗ. ܐܢܐ ܐܡܪܝ ܩܐ ܕܝܗܝ ܩܕ ܐܘܦ ܐܚܬܘܢ ܓܪܡܢܝܐ ܝܬܘܢ ܐܨܠܘܟܘܢ ܐܬܘܪܝܐ، ܐܘܦ ܐܢܝ ܩܡܬܐ ܩܠܝܗܝ ܪܡܐ ܝܗܘܐ. ܐܝܢܐ ܐܬܐ ܠܗܘܢ ܕܐܢܝ ܐܬܪ̈ܘܬܐ، ܣܒܒ ܠܝܬܢ communication ܒܝܠܗ، ܩܐ ܒܘܬ ܕܐܗܐ ܒܚܙܝܬܘܢ ܗܡܫܐ ܩܠܐ ܠܝܬܢ، ܒܨܝܪܘܬܐ ܝܗܘܐ ܗܡܫܐ. ܐܝܢܐ ܐܚܢܢ ܡܕܢܚܝ̈ܐ ܗܡܫܐ ܐܝܬܠܢ ܫܩܠܬܐ ܘܝܗܒܠܬܐ ܘܗܡܙܡܬܐ ܡܢ ܚܕܕܐ، ܚܙܝܬܘܢ ܩܠܢ ܚܕܟܐ ܗܡܫܐ ܝܠܗ ܪܡܢܐ. في كل أحوال، ܒܚܕܝܐ ܝܘܢ ܩܕ ܒܬܦܩܐ ܝܘܢ ܐܕܝܘܡ ܒܝܘܟܘܢ، ܘܗܪ ܕܗܝ ܥܕܢܐ ܙܐ ܫܟܘܪܐ ܝܘܢ ܠܡܪܝܐ ܩܕ ܩܡ ܝܗܒܠ ܠܢ ܐܗܐ ܦܪܣܬ ܩܕ ܐܝܟ ܚܕܐ ܐܘܡܬܐ ܪܒܐ ܙܥܘܪܬܐ ܒܘܪܒܙܬܐ ܥܠ ܟܠܗ ܡܬܥܡܪܢܝܬܐ، ܒܘܙܒܩܐ ܓܘ ܕܘܢܝܐ ܟܠܗ. ܫܟܝܪܐ ܡܪܝܐ ܗܠܐ ܕܘܟ ܦܝܫܐ، ܐܦܢ ܝܘܚ ܚܕ ܦܣܩܐ ܙܥܘܪܐ ܐܝܟ ܕܐܡܪܐ ܝܠܗ ܡܪܢ، ܐܝܢܐ ܗܝܟ ܥܕܢܐ ܡܪܝܐ ܠܐ ܝܠܗ ܫܒܝܩܢ، ܚܘܡܝܢ ܝܠܗ ܓܘ ܟܠܗ ܐܗܘܠܬܐ ܥܣܩܐ ܕܝܘܚ ܥܒܝܪܐ ܓܘܝܗܝ. ܐܚܢܢ ܐܢ ܐܬܪ̈ܘܬܐ ܕܝܢ ܡܕܢܚܐ ܗܘܝܐ ܦܝܫܐ ܣܠܡܬ، ܐܢ ܐܬܪ̈ܘܬܐ ܕܡܕܢܚܐ، ܐܢ ܝܠܗ عراق ܘܣܘܪܝܐ ܘܐܝܪܢ ܘܠܒܢܢ، ܐܢܝ ܐܬܪ̈ܘܬܐ ܕܡܥܪܒܐ ܕغرب ܫܒܩܝ ܗܘܘ ܠܗܘܢ ܪܗܬ، ܗܝܟ ܚܕ ܡܢܢ ܗܡܘܢܐ ܝܘܢ ܠܐ ܗܘܐ ܒܚܝܐ ܠܐ ܓܘ ܓܪܡܢ، ܠܐ ܓܘ ܣܘܝܕܢ، ܠܐ ܓܘ ܦܢܠܢܕ، ܠܐ ܓܘ ܐܡܪܝܟܐ، ܠܐ ܓܘ ܐܘܣܬܪܠܝܐ. ܐܝܢܐ ܣܒܒ ܐܬܪ̈ܘܬܢ ܦܝܫ ܠܗܘܢ ܡܘܚܪܒܐ، ܘܐܝܡܢ ܦܝܫ ܠܗܘܢ ܡܘܚܪܒܐ، ܠܐ ܡܘܫܟܚ ܠܗܘܢ ܚܕ ܟܪܐ ܩܐ ܕܝܢ، ܩܕ ܐܝܡܢ ܒܥܝܚ ܦܠܛܚ ܩܕ ܐܬܚ ܠܕܐܢܝ ܐܬܪ̈ܘܬܐ، ܒܐܡܪܐ ܝܢܐ ܩܐ ܕܝܢ ܠܐ ܡܨܝܬܘܢ ܚܝܝܬܘܢ ܠܐܟܐ. ܪܒܐ ܨܦܝܝ، ܐܢ ܐܬܪ̈ܘܬܢ ܦܝܫܐ ܝܢܐ ܡܘܚܪܒܐ، ܐܚܬܘܢ ܠܐ ܝܬܘܢ ܩܒܘܠܐ، ܒܣ ܐܝܟܐ ܐܙܠܚ؟ ܩܐ ܒܘܬ ܕܐܗܐ ܒܚܙܝܬܘܢ ܪܒܐ ܡܢ ܐܢܫ̈ܐ ܕܝܢ ܗܘܐ ܠܗܘܢ ܡܫܚܛ̈ܐ، ܗܘܐ ܠܗܘܢ refugees، لاجئين. ܗܘ ܐܢܫܐ ܕܚܝܐ ܗܘܐ ܓܘ ܡܘܨܠ، ܗܘ ܐܢܫܐ ܕܚܝܐ ܗܘܐ ܓܘ ܣܘܪܝܐ، ܕܐܝܬ ܗܘܐ ܠܗ ܙܘܙ̈ܐ، ܕܐܝܬ ܗܘܐ ܠܗ ܒܝܬܐ، ܐܕܝܐ ܦܝܫܐ ܝܠܗ ܚܕ ܐܢܫܐ ܡܣܟܢܐ، ܚܕ ܟܕܪܐ ܗܘܐ ܠܗ ܡܘܬܒܐ ܩܐ ܓܢܗ، ܒܚܝܐ ܓܘ ܚܕ برية. ܠܐ ܝܠܗ ܓܢܗܐ ܕܝܢ. ܠܐ ܝܠܗ ܓܢܗܐ ܕܝܢ. ܦܘܠܝܛܝܩܝ، سياسة، politics، ܕܐܢܝ ܐܬܪ̈ܘܬܐ، ܐܡܪܝܟܐ، England، Europe، ܕܝܠܗ ܒܢܝܬܐ ܗܡܫܐ سياسة ܕܝܗܝ، ܒܢܝܬܐ ܝܠܗ ܥܠ interests ܝܐܡܪܝ ܠܗܘܢ، ܝܥܢܝ مصالح، ܝܘܬܪܢܐ. ܐܢܝ ܒܥܒܕܐ ܝܢܐ ܩܕ ܐܚܢܢ ܦܝܫܚ ܪܚܝܩܐ ܡܢ ܐܬܪ̈ܘܬܐ ܕܝܢ، ܩܕ ܐܢܝ ܡܛܝ ܢܝܫܐ ܕܝܗܝ، ܘܟܠܢ ܒܝܕܥܝܐ ܝܘܚ ܢܝܫܐ ܕܝܗܝ ܡܘܕܝ ܝܠܗ، ܢܘܛܐ ܝܠܗ ܘܙܒܛܢܬܐ ܠܕܐܢܝ ܐܬܪ̈ܘܬܐ. ܐܢܐ ܗܡܘܢܐ ܝܘܢ ܐܢ عراق ܠܐ ܗܘܝܐ ܗܘܐ ܠܗ ܢܘܛܐ، ܗܝܟ ܥܕܢܐ ܐܡܪܝܟܝ̈ܐ ܐܢܓܠܣܢܝ̈ܐ ܠܝܬ ܗܘܐ ܠܗܘܢ ܒܘܣܡܐ ܩܕ ܐܙܠܝ ܗܘܘ ܐܬܪ̈ܘܬܐ ܕܝܢ. ܐܢ ܣܘܪܝܐ ܠܐ ܗܘܝܐ ܗܘܐ ܠܗ غاز ܘܗܘܝܐ ܗܘܐ ܠܗ موارد ܐܚܪܢܐ، ܗܝܟ ܥܕܢܐ ܠܝܬ ܗܘܐ ܠܗܘܢ ܒܘܣܡܐ ܒܝܗ. ܩܡܘܕܝ ܐܬܪ̈ܘܬܐ ܐܚܪܢܐ ܕܝܢܐ ܓܘ ܐܦܪܝܩܝܐ ܘܕܝܢܐ ܠܝܬ ܠܗܘܢ ܗܝܟ ܡܢܕܝ؟ ܩܡܘ؟ ܬܡܐ ܒܚܙܝܐ ܝܘܚ ܪܒܐ ܡܢ ܐܗܘܠܬܐ ܩܘܡܐ ܝܢܐ، ܐܝܢܐ ܗܝܟ ܚܕ ܠܐ ܝܠܗ ܡܣܘܡܐ ܒܠܐ ܐܠܗ. ܩܡܘ؟ ܐܚܟܝ ܐܢܝ ܐܬܪ̈ܘܬܐ ܕܝܢ. ܘܛܘܒܐ، ܐܢܐ ܝܡܪܢ، ܛܘܒܐ ܒܝܬ ܢܗܪܝܢ، ܝܥܢܝ ܐܬܪ̈ܘܬܐ ܕܝܢ، ܠܐ ܗܘܐ ܠܗܘܢ ܠܐ ܢܘܛܐ ܘܠܐ غاز، ܩܕ at least ܐܚܢܢ ܡܨܚ ܗܘܐ ܚܝܚ ܗܘܐ ܒܫܠܡܐ. ܐܝܢܐ ܣܒܒ ܐܢܝ ܐܬܪ̈ܘܬܐ ܕܝܢ ܝܢܐ ܙܢܓܝܢ̈ܐ ܒܕܘܠܬܐ، ܒܙܘܙܐ، ܒܢܘܛܐ، ܒܕܐܢܝ ܡܢܕܝܢ̈ܐ، ܗܝܟ ܥܕܢܐ ܠܐ ܝܢܐ ܫܒܝܩܐ ܪܗܬ ܘܠܐ ܫܒܩܝ ܠܗܘܢ ܪܗܬ. ܐܝܢܐ ܡܘܕܝ ܒܘܬ ܕܝܢ ܐܚܢܢ ܐܝܟ ܟܪ̈ܣܛܝܢܐ؟ ܐܚܢܢ ܟܠܢ ܒܝܕܥܝܐ ܝܘܚ ܒܚܝܐ ܝܘܚ ܓܘ ܐܬܪ̈ܘܬܐ ܕܡܕܢܚܐ، ܩܪܚ ܠܗ ܕܟܡܝܘܬܐ ܙܥܘܪܬܐ، ܝܥܢܝ ܐܚܢܢ ܝܘܚ minority، ܝܘܚ أقلية ܒܚܝܐ ܐܚܢܢ ܓܘ ܐܬܪ̈ܘܬܐ ܕܡܕܢܚܐ. ܝܥܢܝ ܐܕܝܘܡ ܐܢ ܝܠܗ ܥܝܪܩ 22، 23 ܡܠܝܘܢ̈ܐ، ܝܥܢܝ ܟܠܗ ܡܫܝܚܝ̈ܐ ܐܕܝܘܡ ܓܡܥܚ ܠܗܘܢ ܓܘ ܥܝܪܩ، ܐܢܐ ܗܡܙܘܡܐ ܝܘܢ، ܕܝܗܘܐ ܡܒܘܥܐ ܕܟܪܣܛܝܢܘܬܐ ܬܡܐ، ܐܕܝܘܡ ܓܡܥܚ ܠܗܘܢ ܟܠܗ ܟܪ̈ܣܛܝܢܐ 500,000 ܝܠܗ ܗܘܝ. ܐܢ ܗܘܝ ܠܗܘܢ ܪܒܐ ܨܦܝܝ ܝܠܗ. So ܗܡܙܘܡܐ ܕ500,000 ܚܘܪܕܝܐ ܒ22 ܡܠܝܘܢ̈ܐ ܕܝܢܐ ܣܘܢܐ ܘܫܝܥܐ. ܕܐܟܝ ܡܨܝ ܐܢܝ ܐܢܫ̈ܐ ܚܝܝ؟ ܕܐܟܝ ܡܨܝ ܚܝܝ؟ ܐܢ ܐܝܕܐ ܕܡܪܝܐ ܠܐ ܗܘܝܐ ܗܘܐ ܒܪܫ ܕܐܢܝ ܟܪ̈ܣܛܝܢܐ، ܗܡܢܝܬܘܢ ܡܢ ܓܠܕܐ ܬܠܝܩܐ ܝܗܘܐ، ܦܪܝܩܐ ܝܗܘܐ. ܐܢ ܝܠܗ ܓܘ ܣܘܪܝܐ ܗܕܟ، ܘܐܢ ܝܠܗ ܓܘ ܠܒܢܢ ܗܕܟ، ܘܐܢ ܝܠܗ ܓܘ ܐܝܪܢ، ܘܐܢ ܝܠܗ ܓܘ ܕܘܟܢ̈ܐ ܐܚܪ̈ܢܐ. ܐܝܢܐ ܒܟܠ ܐܢܝ ܡܢܕܝܢ̈ܐ ܕܩܘܘܡܐ ܝܢܐ ܘܒܬ ܩܘܡܝ، ܐܢܢܩܝܬܐ ܝܠܗ ܩܕ ܝܕܥܚ ܚܕ ܡܢܕܝ، ܠܐ ܛܫܚ ܡܢ ܓܢܢ. ܐܚܢܢ ܐܝܟ ܟܪ̈ܣܛܝܢܐ ܗܝܟ ܥܕܢܐ ܪܗܛܘܬܐ ܠܐ ܡܫܟܚܚ ܓܘ ܕܐܗܐ ܥܠܡܐ. ܗܝܟ ܥܕܢܐ. ܥܝܩܘܬܐ ܒܬ ܗܘܝ ܠܘܟܘܢ، ضيق ܒܬ ܗܘܝ ܠܘܟܘܢ، ܐܡܝܪܗ ܡܫܝܚܐ. ܐܘܦ ܡܫܝܚܐ ܐܝܓܗ ܕܐܬܐ ܠܗ ܓܘ ܥܠܡܐ، ܡܢ ܡܠܟܘܬܐ ܕܫܡܝܐ ܨܠܐ ܠܗ ܠܕܐܗܐ ܐܪܥܐ، ܡܘܕܝ ܝܗܘܐ ܚܘܬܡܐ ܕܚܝܘܗ؟ ܝܗܘܐ ܡܚܝܬܐ ܥܠ ܩܝܣܐ ܕܙܩܝܦܐ. ܐܘܦ ܐܚܢܢ ܗܕܟܐ ܒܬ ܗܘܚ. ܟܪܣܛܝܢܘܬܐ ܗܡܫܐ ܒܬ ܗܘܝܐ مضطهدة. ܐܝܢܐ ܐܚܢܢ ܒܝܕܥܝܐ ܝܘܚ ܓܘ ܕܐܗܐ ܥܠܡܐ ܚܝܢ ܝܢܐ ܙܒܢܢܝ̈ܐ ܝܘܚ، ܐܪ̈ܚܐ. ܪܒܐ ܐܪ̈ܚܐ ܝܘܚ ܓܘ ܕܐܗܐ ܙܒܢܐ. ܚܕ ܥܕܢܐ ܝܠܗ ܒܬ ܫܒܩܚ ܒܬ ܐܙܠܚ. ܣܒܒ ܣܦܪܬܢ ܝܠܗ ܠܕܗܝ ܡܠܟܘܬܐ، ܠܕܗܘ وطن ܕܐܠܗܐ ܗܘܕܪܗ ܠܗ ܩܐ ܕܝܢ ܓܘ ܡܠܟܘܬܐ ܕܫܡܝܐ، ܕܐܡܝܪܗ ܦܘܠܘܣ ܫܠܝܚܐ ܠܐ ܥܝܢܐ ܚܙܝܬܐ ܝܠܗ ܘܠܐ ܢܬܐ ܫܡܝܥܬܐ ܝܠܗ، ܘܠܐ ܓܘ ܬܚܡܢܬܐ ܕܒܪܢܫܐ ܣܩܬܐ ܝܠܗ ܡܘܕܝ ܐܠܗܐ ܗܘܕܪܐ ܝܠܗ ܩܐ ܒܪܢܫܐ. ܩܐ ܛܘܦܣܐ ܐܝܡܢ ܕܩܛܠ ܠܗܘܢ ܐܢܫ̈ܐ ܓܘ ܥܝܪܩ ܟܠܢ ܫܘܕܢܢ، ܚܙܐ ܠܢ ܡܘܕܝ ܝܠܗ ܐܗܐ ܡܢܕܝ ܝܠܗ ܗܘܝܐ. ܕܒܩ ܠܗܘܢ ܟܡܐ ܟܠܦܬ̈ܐ ܓܘ ܣܘܪܝܐ، ܐܡܝܪܢ ܡܘ ܩܘܡ ܠܗ، ܕܘܢܝܐ ܦܪܩ ܠܗ. ܐܝܢܐ ܐܚܢܢ ܠܐ ܡܢܫܝܚ، ܐܢܝ ܡܢܕܝܢ̈ܐ ܕܩܘܡ ܠܗܘܢ ܓܘ ܥܝܪܩ ܘܓܘ ܣܘܪܝܐ ܘܩܘܡܝ ܓܘ ܐܝܪܢ ܓܘ ܠܒܢܢ، ܐܢܝ ܝܢܐ ܚܕܟܡܐ ܡܢܕܝܢ̈ܐ ܪܒܐ ܙܥܘܪ̈ܐ ܡܢ ܡܢܕܝܢ̈ܐ ܕܩܘܡ ܠܗܘܢ ܥܠ ܡܫܝܚܝ̈ܐ ܕܝܢ ܓܘ ܕܪܐ ܕܐܪܒܥܐ، ܝܥܢܝ 400 ܘܚܕ ܡܢܕܝ، ܓܘ ܐܪܥܐ ܕܝܢ ܥܝܪܩ، ܟܡܐ ܡܢ ܐܦܣܩܘܦ̈ܐ ܘܦܛܪܝܪܟܐ ܘܟܗܢ̈ܐ ܘܡܫܡܫܢ̈ܐ، ܟܡܐ ܡܢܝܗܝ ܩܛܝܠܐ ܝܢܐ. ܦܪܝܡܐ ܝܢܐ ܕܠܐ ܬܝܡܐ. ܫܩܘܠ ܡܢ ܦܪ̈ܣܝܐ، ܦܪ̈ܬܘܝܐ، ܡܫܠܡܢܘܬܐ ܐܝܡܢ ܕܐܬܐ ܠܗ 635، ܬܝܡܘܪܠܝܢ ܡܘܕܝ ܝܠܗ ܥܒܝܕܐ، ܬܝܡܘܪܠܝܢ ܐܝܡܢ ܒܓܕܕ، ܐܝܬ ܗܘܐ ܪܒܐ ܕܘܟܢ̈ܐ ܓܘ ܒܓܕܕ، ܟܐ ܒܢܝ ܗܘܘ ܗܕܟܐ ܒܢܝܢ̈ܐ، ܟܠܗ ܓܡܓܡ ܝܗܘܐ ܩܐ ܩܦܝܬܐ ܕܐܢܫ̈ܐ ܟܐ ܒܢܝ ܗܘܘ ܠܗܘܢ. ܟܡܐ ܟܪ̈ܣܛܝܢܐ ܩܛܠ ܠܗ. ܒܚܫܒܐ ܝܗܘܐ ܩܕ ܡܨܝ ܗܘܘ ܩܛܠܝ ܗܘܘ ܟܪܣܛܝܢܘܬܐ ܦܪܩܝ ܗܘܘ. ܦܪܩܝ ܗܘܘ ܠܗ. ܐܝܢܐ ܠܐ ܝܕܥ ܠܗܘܢ ܩܕ ܡܫܝܚܐ ܒܢܝܐ ܠܗ ܥܕܬܗ ܥܠ ܡܘܕܝ؟ ܠܐ ܥܠ ܚܝܙܐ. ܒܢܝܐ ܠܗ ܥܠ صخرة، ܥܠ ܟܐܦܐ. ܐܝܟ ܚܕ ܝܘܡܐ ܐܢܐ ܓܘ ܗܡܙܡܬܝ ܚܕ ܝܘܡܐ ܐܡܝܪܝ ܓܘ ܣܬܘܟܗܘܠܡ ܩܐ ܐܪ̈ܚܐ ܘܕܘܟܢ̈ܐ ܕܝܗܘܘ ܐܬܝܐ ܡܢ ܘܕܐ، ܐܡܝܪܝ ܫܒܘܩ ܕܘܥܫ ܘܡܫܠܡܢܘܬܐ ܘܡܢܝ ܕܒܥܝ ܩܛܠܝ، ܫܒܘܩ ܩܛܠܝ ܡܫܝܚܝ̈ܐ. ܡܨܝ ܩܛܠܝ ܡܫܝܚܝ̈ܐ. ܐܝܢܐ ܩܐ ܡܫܝܚܐ ܕܝܠܗ ܐܠܗܐ ܚܝܐ، ܗܝܟ ܥܕܢܐ ܠܐ ܡܨܝ ܩܛܠܝ ܠܗ. ܒܘܬ ܕܐܗܐ ܐܚܢܢ ܒܕܐܢܝ ܚܝ̈ܐ ܕܝܘܚ ܥܒܪܐ ܗܡܫܐ ܒܬ ܚܙܝܬܘܢ ܥܝܩܘܝܬ̈ܐ، ܒܬ ܚܙܝܬܘܢ ܟܡܪ̈ܝܬܐ، ܒܬ ܚܙܝܬܘܢ ܪܒܐ ܡܢ ܒܢܘܢܘܟܘܢ ܒܢܬܘܟܘܢ لاجئين ܦܝܫܐ. ܒܥܝܬ ܡܝܬ ܠܗܘܢ ܓܪܡܢ ܠܐ ܝܘܬ ܡܨܝܐ. ܒܥܝܬ ܡܝܬ ܠܗܘܢ ܣܘܝܕܢ ܠܐ ܝܘܬ ܡܨܝܐ. ܐܕܝܘܡ ܐܚܢܢ ܒܚܙܝܐ ܝܘܚ ܒܥܝܢܐ ܕܓܢܢ، ܒܚܙܝܐ ܝܘܚ، ܐܢܐ ܠܐ ܗܡܙܡܢ ܡܢ ܓܪܡܢ، ܒܚܙܝܐ ܝܘܚ ܡܢ ܣܘܝܕܢ. ܩܐ ܛܘܦܣܐ، ܚܕ ܐܢܫܐ ܐܢ ܐܝܬ ܠܗ ܚܙܡܢ̈ܗ ܩܛܝܠܐ ܝܢܐ ܓܘ ܥܝܪܩ، ܒܚܫܐ ܝܠܗ ܥܒܕܐ ܝܠܗ مقابلة، interview ܥܒܕܐ ܝܠܗ، ܩܕ ܡܝܬܐ ܠܗ، ܡܬܐ ܠܗ، ܡܝܬܐ ܠܗܘܢ ܐܢܫ̈ܗ ܠܣܘܝܕܢ، ܚܘܟܡܐ ܣܘܝܕܢ ܠܐ ܝܠܗ ܩܒܘܠܐ. ܐܝܢܐ ܒܫܡܢ ܕܐܡܪܢ، ܡܢ ܐܬܪ̈ܘܬܐ، ܡܢ ܐܢܫ̈ܐ ܐܚܪ̈ܢܐ ܕܠܐ ܝܢܐ ܡܢ ܡܫܝܚܝ̈ܐ، ܩܐ ܕܐܢܝ ܒܘܫ ܝܢܐ ܝܗܒܐ ܦܪܣܬ ܩܕ ܐܬܝ ܥܒܪܝ ܓܘ ܕܐܢܝ ܐܬܪ̈ܘܬܐ. ܐܗܐ ܡܢܕܝ ܐܫܟܪܐ ܒܚܙܝܐ ܝܘܚ ܐܕܝܘܡ. طيب، so ܐܗܐ ܡܘܕܝ ܝܠܗ؟ ܝܠܗ antichrist. ܝܐܡܪܚ ܠܗ antichrist، ܝܥܢܝ المسيح الدجال. مسيح الدجال ܦܠܚܐ ܝܠܗ ܓܘ ܬܠܦܙܝܘܢ̈ܐ، ܦܠܚܐ ܝܠܗ ܓܘ Facebook، ܦܠܚܐ ܝܠܗ ܓܘ iPad ܕܝܘܟܘܢ، ܦܠܚܐ ܝܠܗ ܓܘ mobile ܕܝܘܟܘܢ، ܘܦܠܚܐ ܝܠܗ ܓܘ ܫܘܠܛܢܐ ܕܚܕܟܡܐ ܐܬܪ̈ܘܬܐ. ܩܐ ܒܘܬ ܕܐܗܐ ܟܪܣܛܝܢܘܬܐ ܗܡܫܐ ܒܬ ܦܝܫܐ ܡܚܝܬܐ. ܐܢܐ ܥܓܘܒܐ ܝܘܢ ܗܘܐ ܩܡ ܬܪܝ ܬܠܬܐ ܝܪ̈ܚܐ ܝܢ ܗܘܐ ܓܘ ܡܝܢܫܢ، ܥܒܕܢ ܗܘܐ ܪܙܐ، ܫܡܥ ܠܝ ܩܕ وزير الداخلية ܕܓܪܡܢ، ܗܝ ܒܣܝܡܐ، ܐܡܪܐ ܫܘܪܐ ܠܗ ܡܕܘܪܐ ܨܠܝܒܢ̈ܐ ܓܘ ܗܘܣܦܝܛܠ̈ܐ ܘܕܘܟܢ̈ܐ ܐܚܪ̈ܢܐ. cardinal ܕܥܕܬܐ ܕܩܬܘܠܝܩܝܐ. ܟܪܣܛܝܢܘܬܐ ܩܡܘܕܝ ܝܠܗ ܗܕܟܐ ܗܘܝܐ؟ ܟܣܠܢ ܓܘ ܣܘܝܕܢ، ܝܕܥܝܬܘܢ ܐܢܝ ܠܘܬܪ̈ܝܐ ܣܝܡܝ ܢܩܒ̈ܐ، ܝܥܢܝ ܢܩܒܐ ܥܒܕܐ ܠܗ ܩܫܝܫܬܐ، ܥܒܕܐ ܠܗ ܐܦܣܩܘܦܬܐ. So ܐܝܬܠܢ ܚܕ ܐܦܣܩܘܦܬܐ ܓܘ ܡܕܝܢܬܐ ܕGothenburg ܕܝܠܗ Göteborg ܐܡܪܝ ܠܗ. ܒܐܡܪܐ ܝܠܗ ܫܩܘܠܘܢ ܝܠܗ ܨܠܝܒܐ ܡܢ ܓܘ ܥܘܡܪܐ، ܕcathedral ܕܝܗ، ܒܐܡܪܐ ܫܩܘܠܘܢ ܝܠܗ ܨܠܝܒܐ ܡܢ ܓܘ ܥܘܡܪܐ، ܣܒܒ ܡܫܠܡܢ̈ܐ ܘܢܘܟܪ̈ܝܐ ܕܝܢܐ ܒܐܬܝܐ ܠܐܟܐ، ܩܕ ܠܐ مشاعر ܕܝܗܝ ܥܓܙܝ ܚܙܝ ܠܗ ܨܠܝܒܐ ܡܘܬܒܐ ܬܡܐ. ܐܝܢܐ ܐܢܐ ܒܘܩܪܝ ܐܗܐ ܝܠܗ، ܒܘܩܪܝ ܐܗܐ ܝܠܗ، يا رب، ܐܢ ܐܚܢܢ ܗܘܚ ܗܘܐ ܟܪ̈ܣܛܝܢܐ ܒܚܝܐ ܓܘ ܐܬܪ̈ܘܬܐ ܕܡܕܢܚܐ، ܡܨܚ ܗܘܐ ܓܘ جوامع ܕܚܕ ܡܢܕܝܢ̈ܐ ܥܒܕܚ ܗܘܐ؟ So ܐܗܐ ܒܘܩܪܐ ܒܐܬܝܐ ܝܠܗ ܠܐܟܐ، ܩܡܘܕܝ ܟܪܣܛܝܢܘܬܐ decline ܥܒܕܐ ܝܠܗ؟ ܩܡܘ ܟܪܣܛܝܢܘܬܐ ܒܨܠܝܐ ܝܠܗ؟ ܐܦܣܩܘܦܐ ܕܐܣܢ ܕܩܬܘܠܝܩܝܐ ܕܦܩܘܐ ܠܝ ܒܝܗ ܩܡ ܬܪܝ ܫܢ̈ܐ، ܚܕ ܫܢܬܐ ܬܪܝ ܫܢ̈ܐ، ܐܡܝܪܗ ܓܘ ܐܣܢ ܡܪܥܝܬܐ ܚܕܬܐ ܝܠܗ، ܝܥܢܝ diocese ܝܢ ܐܒܪܫܝܐ ܚܕܬܐ ܝܠܗ. ܐܡܝܪܗ ܝܗܘܐ 2 ܡܠܝܘܢ̈ܐ، ܫܢܬܐ ܕ58. ܐܡܝܪܗ ܒܢܝܢܢ ܝܗܘܐ 2 ܡܠܝܘܢ̈ܐ ܩܬܘܠܝܩܝܐ ܗܕܡܐ ܕܥܕܬܐ ܕܩܬܘܠܝܩܝܐ ܓܘ ܐܣܢ. ܐܡܝܪܗ ܐܕܝܘܡ ܠܝܬܠܢ ܦܝܫܐ 1200 ܓܢܬ̈ܐ، 1 ܡܠܝܘܢ ܘ200 ܓܢܬ̈ܐ. 600 ܐܠܦ̈ܐ، 800 ܐܠܦ̈ܐ ܐܝܟܐ ܚܫ ܠܗܘܢ ܓܘ ܕܐܢܐ 40 ܫܢ̈ܐ؟ ܒܥܪܩܐ ܝܢܐ ܡܢ ܐܢܫ̈ܐ ܡܢ ܥܕܬܐ. ܟܪܣܛܝܢܘܬܐ ܝܘܡ ܩܝܡܐ، ܠܐ ܡܪܐ ܥܕܬܐ ܕܩܬܘܠܝܩܝܐ، ܐܘܢܓܠܝܐ ܗܕܟ، ܐܚܢܢ ܐܝܟ ܡܕܢܚܐ، ܟܠܗ ܥܕܬܐ، ܝܥܢܝ ܡܫܝܚܝܘܬܐ ܢܝܚܐ ܢܝܚܐ ܒܨܠܝܐ ܝܠܗ. ܩܡܘܕܝ ܒܨܠܝܐ ܝܠܗ؟ ܣܒܒ محيط ܕܝܘܚ ܒܚܝܐ ܓܘܗ، ܐܕܝܘܡ ܒܚܙܝܐ ܝܘܚ ملذات ܕܕܘܢܝܐ، ܐܕܝܘܡ ܒܚܙܝܐ ܝܘܢ ܐܢܐ ܟܠ ܡܢܕܝ متوفر ܝܠܗ ܩܐ ܕܝܝ، ܒܥܝܢ ܠܒܫܬܐ، ܐܙܠܢ ܓܘ ܟܠ بازار ܐܠ ܠܒܫܬܐ ܕܒܥܝܢ ܠܗ ܒܬ ܫܩܠܢ ܠܗ. ܒܥܝܢ mobile، ܐܘ ܪܫܝܐ mobile ܒܬ ܫܩܠܢ ܠܗ. ܐܢ ܠܐ ܝܘܢ ܦܠܚܐ social ܒܝܗܒܝ ܠܗ ܙܘܙ̈ܐ. ܠܐܟܐ ܠܐ ܝܘܢ ܣܢܝܩܐ. ܓܘ ܐܬܪ̈ܘܬܐ ܕܡܕܢܚܐ ܠܝܬ ܗܘܐ social. ܐܝܡܢ ܕܚܕ ܐܢܫܐ ܡܪܥ ܗܘܐ، ܐܝܟܐ ܝܐܙܠ ܗܘܐ؟ ܐܙܠ ܗܘܐ ܥܘܡܪܐ ܕܡܪܝ ܥܒܕܝܫܘܥ، ܐܙܠ ܗܘܐ ܥܘܡܪܐ ܕܡܪܬܝ ܡܪܝܡ، ܚܕܟܐ ܥܦܪܐ ܡܬܝ ܗܘܐ ܓܘ ܦܘܡܗ ܒܣܡ ܗܘܐ. ܐܕܝܘܡ ܐܡܪܚ ܩܐ ܚܕ ܐܢܫܐ ܫܩܘܠ ܡܢ ܥܘܡܪܐ، ܥܦܪܐ ܡܢ ܥܘܡܪܐ ܡܬܒ ܓܘ ܦܘܡܘܟ، ܐܡܪܚ ܕܐܡܪܝ ܩܐ ܕܝܘܟ ܡܘܫܝ ܕܐܢܐ ܕܐܬܝ، ܒܥܝܬ ܟܠܝܬ̈ܐ ܕܒܪܘܢܝ ܣܡܢ ܠܗܘܢ، ܡܚܠܘܢ ܠܗܘܢ. ܩܡܘ ܓܘ ܣܘܪܝܐ ܥܒܕܚ ܗܘܐ ܠܗ ܫܘܠܐ؟ ܩܡܘ ܓܘ ܥܝܪܩ ܥܒܕܚ ܗܘܐ ܠܗ ܫܘܠܐ؟ ܩܡܘ ܓܘ ܐܝܪܢ ܥܒܕܚ ܗܘܐ ܠܗ؟ ܚܙܚ ܐܬܐ ܠܢ ܠܐܟܐ ܫܘܚܠܦ ܠܢ. ܡܘܕܝ ܗܘܐ ܠܗ؟ ܒܚܫܒܚ ܓܢܢ ܗܕܝܐ ܡܘܕܝ، ܐܝܐ ܒܥܝܢ ܐܡܪܢ ܩܐ ܕܝܘܟܘܢ. ܒܚܫܒܚ ܓܢܢ ܝܘܚ ܚܕܟܡܐ ܐܢܫ̈ܐ ܡܘܪܕܡܢ̈ܐ. ܪܐܝܬܘܢ، ܒܚܫܒܚ ܓܢܢ ܝܘܚ ܚܕܟܡܐ ܐܢܫ̈ܐ، ܐܢܐ ܠܐ ܝܘܢ ܕܪܩܘܒܠ ܕܡܪܕܘܬܐ. ܪܒܐ ܨܦܝܝ ܝܠܗ. ܐܢܐ ܪܒܐ ܒܚܕܢ ܓܘܢܩ̈ܐ ܚܡܬ̈ܐ ܗܘܝ ܠܢ ܓܘ كليات، جامعات، universities، ܐܙܠܝ ܩܪܝ، ܫܩܠܝ دكتوراه، ܫܩܠܝ PhD ܕܝܗܝ، ܫܩܠܝ master degree ܕܝܗܝ. ܐܝܢܐ ܠܐ ܡܢܫܝܚ، ܐܠܗܐ ܠܐ ܡܢܫܝܚ ܠܗ. ܒܐܡܪܐ ܝܠܗ ܓܘ ܟܬܒܐ ܕܨܠܘܬܐ ܕܝܢ ܓܘ ܚܘܕܪܐ، ܒܐܡܪܐ ܝܠܗ ܡܢ ܐܬܪܐ ܠܐܬܪܐ ܫܢܝܬܘܢ، ܡܢ ܡܪܘܟܘܢ ܠܐ ܪܚܩܢܝܬܘܢ. ܩܐ ܒܘܬ ܕܐܗܐ، ܐܝܡܢ ܕܝܘܚ ܗܘܐ ܓܘ ܥܝܪܩ ܘܡܕܢܚܐ ܡܚܚ ܗܘܐ ܓܘ ܨܕܪܢ، ܠܐܟܐ ܐܚܪܢܐ ܓܘ ܨܕܪܢ ܠܐ ܝܘܚ ܡܚܝܐ. ܠܐ ܝܘܚ ܣܢܝܩܐ ܐܚܪܢܐ ܠܐܠܗܐ. ܐܠܗܐ ܕܝܢ ܕܘܠܗ ܦܝܫܐ ܐܠܗܐ ܕضيق. ܐܠܗܐ ܕܝܗܘܕܝ̈ܐ. ܐܠܗܐ ܕܝܗܘܕܝ̈ܐ، ܕܝܠܗ ܐܠܗܐ ܕܝܢ. ܐܝܡܢ ܕܥܒܪܝ ܗܘܘ ܓܘ ܥܝܩܘܬܐ، ܟܐ ܨܠܝ ܗܘܘ ܐܠܗܐ ܟܐ ܦܨܝ ܗܘܘ ܠܗܘܢ ܡܢ ܟܠ ܡܢܕܝ. ܚܪܬܐ ܗܪ ܦܪܩ ܗܘܐ ܠܗܘܢ ܡܢ ܕܗܝ ܡܢܕܝ، ܟܐ ܕܥܪܝ ܗܘܘ ܡܢܕܪܫ ܫܘܠܢ̈ܐ ܒܝܫ̈ܐ. So ܐܠܗܐ ܕܝܢ ܙܐ ܕܘܠܗ ܦܝܫܐ ܐܠܗܐ ܕoppression. ܐܠܗܐ ܕضيق. ܐܚܟܝ ܐܝܡܢ ܕܝܘܚ ܣܢܝܩܐ ܐܠܗ، ܐܢ ܚܕ ܡܢܢ ܡܪܥ ܠܗ، ܐܙܠܚ ܟܠܢ ܨܠܚ ܨܠܘܬܐ، ܒܓܡܥܚ ܠܗܘܢ ܩܫ̈ܐ ܘܐܒܘܢ̈ܐ ܘܩܕܝܫ̈ܐ ܘܟܠܗ ܒܓܡܥܚ ܠܗܘܢ ܩܕ ܡܘܕܝ؟ ܨܠܚ ܨܠܘܬܐ ܚܕ ܐܢܫܐ ܕܝܠܗ ܡܪܝܥܐ. ܘܗܘ ܐܢܫܐ ܒܣܡ ܠܗ ܐܚܪܢܐ ܡܢܫܝ ܒܣ ܐܠܗܐ، ܠܐ ܣܢܝܩܐ ܐܚܪܢܐ ܠܐܠܗܐ. ܩܐ ܒܘܬ ܕܐܗܐ ܐܝܟ ܒܪܢܫܐ ܒܬ ܐܡܪܢ، ܐܢܐ ܒܘܬ ܓܢܝ ܒܬ ܐܡܪܢ. ܐܢ ܝܘܢ ܡܣܟܢܐ، ܘܐܢ ܝܘܢ ܕܘܠܬܡܢܕ، ܐܢ ܝܘܢ ܚܝܠܢܐ، ܘܐܢ ܝܘܢ ܙܒܘܢ، ܐܢ ܝܘܢ ܨܚ، ܘܐܢ ܝܘܢ ܡܪܝܥܐ، ܐܢܐ ܝܘܢ ܕܡܫܝܚܐ، ܘܡܫܝܚܐ ܝܠܗ ܕܝܝ. ܐܚܬܘܢ ܙܐ ܐܗܐ فكر ܗܘܝ ܠܘܟܘܢ. ܚܝܐ ܓܘܢ ܡܫܝܚܐ. ܐܡܝܪܗ ܦܘܠܘܣ ܫܠܝܚܐ، ܡܘ ܐܡܝܪܗ ܓܘ ܓܠܛܝ̈ܐ ܡܟܬܘܒܐ، ܒܐܡܪܐ: مع المسيح صلبت. ܥܡ ܡܫܝܚܐ ܦܝܫ ܠܝ ܡܚܝܐ ܙܩܝܦܐ، ܩܕ ܐܢܐ ܐܚܪܢܐ ܠܐ ܚܝܢ، ܐܠܐ ܡܫܝܚܐ ܚܝܐ ܓܘܝ. ܡܘܚܒ̈ܝ، ܗܘܝܡܘܢ ܚܛܪܓܡ، تأكيد ܥܒܕܐ ܝܘܢ ܩܐ ܕܝܘܟܘܢ. ܐܕܝܘܡ ܝܘܡܐ ܕܝܝ ܘܕܝܘܟܘܢ ܒܘܫ ܨܦܝܝ ܝܠܗ ܡܢ ܩܘܕܡܐ، ܣܒܒ ܩܘܕܡܐ ܒܬ ܐܬܝ ܪܒܐ ܒܘܫ ضيق. ܠܐ ܣܦܪܚ ܐܚܪܢܐ ܡܢ ܗܕܝܐ ܘܒܬܪ، ܗܠ ܐܬܝܬܐ ܕܡܫܝܚܐ، ܠܐ ܣܦܪܚ ܐܚܪܢܐ ܕܘܢܝܐ ܒܬ ܕܪܣܐ. ܗܝܟ ܥܕܢܐ ܠܐ ܣܦܪܝܬܘܢ. ܟܡܐ ܕܐܬܝܐ ܒܬ ܥܒܪܚ ܓܘ مشاكل ومشاكل ومشاكل وضيق. ܟܪܣܛܝܢܘܬܐ ܦܝܫܐ مضطهدة ܐܕܝܘܡ. ܚܕ ܝܘܡܐ ܓܘ ܣܘܝܕܢ ܐܢܐ ܦܠܛ ܠܝ ܡܢ ܪܙܐ، ܩܫܐ ܐܡܝܪܗ ܩܐ ܕܝܝ ܚܕ ܒܟܬܐ ܗܘܐ ܠܗ ܓܘ hospital، ܐܙܠܚ ܬܦܩܚ ܒܝܗ. ܚܫ ܠܝ ܠhospital ܒܕܐܢܝ ܓܘܠܝ. ܐܢܝ ܣܘܝܕܝ̈ܐ ܟܠܗ ܓܫܘܩܐ ܒܝܝ، ܒܚܫܒܐ ܗܘ ܐܢܫܐ ܡܢܨܪܐ ܝܠܗ ܨܠܝܐ. ܐܝܢܐ ܐܝܬ ܗܘܐ ܪܒܐ ܡܫܠܡܢܝܬ̈ܐ محجبات، ܥܝܢܝܗܝ ܠܐ ܝܗܘܐ ܡܨܝܐ ܡܬܒܐ ܓܘ ܥܝܢܐ ܕܝܗ. So ܟܪܣܛܝܢܘܬܐ ܦܝܫܐ ܝܠܗ مضطهدة ܝܘܡ ܩܐ ܝܘܡ. ܐܝܢܐ ܐܚܢܢ ܐܝܬܠܢ مخلص، ܐܝܬܠܢ ܦܪܘܩܐ، ܐܝܬܠܢ ܚܕ ܡܛܠܐ، ܚܕ درع، ܚܘܪܕܝܬܐ ܝܠܗ، ܐܝܢܐ ܡܠܐܟ̈ܐ ܘܣܗܕ̈ܐ ܘܩܕܝܫ̈ܐ ܚܘܪܕܝܐ ܝܢܐ ܩܐ ܟܪ̈ܣܛܝܢܐ، ܐܢ ܗܘܚ 10 ܓܢܬ̈ܐ ܦܝܫܐ ܓܘ ܕܘܢܝܐ، ܐܝܢܐ ܡܫܝܚܐ ܒܬ ܚܡܝ ܠܢ ܗܘܚ ܒܚܝܐ ܓܘ ܠܒܐ ܕضيق. ܕܟܘܪܘܢ، ܐܝܡܢ ܐܬܐ ܠܗ ܛܘܦܢ، ܬܡܢܝܐ ܓܢܬ̈ܐ ܝܗܘܐ. ܬܡܢܝܐ ܓܢܬ̈ܐ. ܥܒܪܗ، ܡܘܕܝ ܫܡܗ، ܢܘܚ ܘܒܢܘܢܗ ܘܟܠܬܗ ܥܒܪܗܘܢ ܓܘ فلك، ܘܣܩܠܗ فلك ܠܥܠ ܡܢ ܡܝܐ ܡܢ ܚܛܝܬܐ. ܗܕܟܐ ܝܠܗ ܟܪܣܛܝܢܐ. ܐܝܡܢ ܟܪܣܛܝܢܐ ܝܠܗ ܚܝܠܢܐ ܓܘ ܕܐܗܐ ܥܠܡܐ، ܟܡܐ ܕܗܘܐ مضطهد، ܐܝܢܐ ܒܬ ܚܙܝܬ ܐܢܐ ܥܡܘܟ ܝܘܢ ܒܐܡܪܐ ܝܠܗ ܡܪܝܐ. ܠܐ ܙܕܥܬ. ܐܢܐ ܥܡܘܟ ܝܘܢ، ܐܢܐ ܒܬ ܢܛܪܢܘܟ، ܐܢܐ ܒܬ ܚܡܢܘܟ. ܐܗܐ ܝܠܗ مبدأ ܕܝܢ، ܐܗܐ ܝܠܗ ܟܪܣܛܝܢܘܬܐ ܕܝܢ. ܐܢ ܐܢܐ ܚܝ̈ܐ ܠܐ ܗܘܝ ܓܘܢ، ܐܢ ܐܗܐ رجاء ܠܐ ܗܘܐ ܓܘܢ، ܐܚܢܢ ܬܠܝܩܐ ܝܘܚ ܡܘܚܒ̈ܝ، ܬܠܝܩܐ ܝܘܚ. ܩܐ ܒܘܬ ܕܐܗܐ ܒܬ ܡܪܥܚ، ܒܬ ܐܬܝ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ، ܠܐ ܣܪܒܚ ܠܐܠܗܐ. ܐܝܡܢ ܕܚܕ ܓܘܢܩܐ ܡܢ ܒܝܬܘܬܐ ܡܝܬܐ ܝܠܗ، ܒܒܐ ܝܡܐ ܠܐ ܟܦܪܝ. ܫܪܝ ܒܐܡܪܐ ܐܗܐ ܡܘܕܝ ܐܠܗܐ ܝܠܗ، ܩܡܘ ܐܠܗܐ ܩܡ ܫܩܠ ܠܗ ܒܪܘܢܝ، ܩܡܘ ܐܠܗܐ ܩܡ ܫܩܠ ܠܗ ܒܪܬܝ؟ ܠܐ ܟܦܪܚ. ܚܛܝܬܐ ܝܠܗ. ܟܠ ܡܢܕܝ ܕܡܪܝܐ ܡܝܬܐ ܠܗ ܩܐ ܕܝܢ، ܐܝܘ ܟܐܢܐ، ܠܝܬܢ ܒܪܢܫܐ ܒܘܫ ܚܝܠܢܐ ܠܦܬܐ ܕܕܘܢܝܐ ܐܝܟ ܐܝܘ ܟܐܢܐ. ܠܐ ܝܠܗ؟ ܫܡܝܥܬܘܢ ܒܠܟܐ ܩܨܬ ܕܝܗ. ܐܝܘ ܟܐܢܐ ܡܘܕܝ ܝܗܘܐ؟ ܠܐ ܚܕ ܒܪܘܢܗ ܘܬܪܝ ܘܬܠܬܐ، 10 ܡܝܬ ܠܗܘܢ، 10. 10 ܝܠܘܕ̈ܐ ܓܘ ܚܪܦܦܐ ܐܬܐ ܠܗܘܢ ܐܢܫ̈ܐ، ܐܝܘ ܝܬܝܒܐ ܐܡܝܪܗ ܒܥܝܚ ܐܡܪܚ ܠܘܟ ܚܒܪܐ ܡܦܫܡܢܐ، 10 ܒܢܘܢ̈ܘܟ ܡܝܬ ܠܗܘܢ ܐܕܝܐ. ܡܘ ܒܬ ܥܒܕ ܗܘܐ؟ ܫܘܡܘܢ ܐܚܬܘܢ ܚܕ ܡܢܘܟܘܢ ܒܒܐ ܠܝܬ ܠܗ 10 ܒܢܘܢ̈ܐ، ܐܬܐ ܚܕ ܐܢܫܐ ܐܡܪ ܩܐ ܕܝܘܟܘܢ 10 ܒܢܘܢ̈ܘܟ ܡܝܬ ܠܗܘܢ. ܠܐ ܫܪܚ ܟܘܣܐ ܡܫܠܚܐ ܘܡܓܢ؟ ܐܝܘ ܟܐܢܐ ܟܠܐ ܠܗ ܐܡܝܪܗ ܐܠܗܐ ܟܐ ܝܗܒܠ، ܐܠܗܐ ܟܐ ܫܩܠ. ܬܦܝ ܠܗ ܓܪܒܐ، ܟܠܗ ܦܓܪܐ ܕܝܗ ܗܘܐ ܠܗ ܓܪܒܢܐ، ܬܘܠܬܐ ܫܩܠ ܗܘܐ ܠܗ ܡܬܒ ܗܘܐ ܠܗ ܦܓܪܐ. ܒܟܬܗ ܫܘܪܐ ܠܗ ܒܣܪܒܗ، ܟܦܪ ܒܐܠܗܗ. ܐܡܝܪܗ ܩܡܘܕܝ ܐܝܡܢ ܕܐܠܗܐ ܝܗܒܠ ܠܝ ܚܕܘܬܐ ܪܒܘܬܐ ܒܗܘܢ ܚܕܝܐ، ܐܝܢܐ ܐܝܓܗ ܕܐܬܝ ܐܢܐ ܡܢܕܝܢ̈ܐ ܟܦܪܢ ܘܣܪܒܢ ܩܐ ܐܠܗܐ. So ܐܢܐ ܡܢܕܝܢ̈ܐ ܟܠܗ ܒܬ ܐܬܝ ܒܪܝܫܐ ܡܘܚܒ̈ܝ. ܐܝܢܐ ܟܠܚ ܩܘܝܐ ܣܒܒ ܡܫܝܚܐ ܐܡܝܪܗ ܩܐ ܕܝܢ، ܐܢܐ ܓܠܒ ܠܝ ܠܥܠܡܐ. ܐܢܐ ܓܠܝܒܐ ܝܘܢ ܠܥܠܡܐ. ܟܪܣܛܝܢܐ ܠܐ ܙܕܥ، ܣܒܒ ܝܠܗ ܠܥܠ ܡܢ ܥܠܡܐ. ܓܘ ܥܠܡܐ ܝܘܚ، ܐܝܢܐ ܝܘܚ ܠܥܠ ܡܢ ܥܠܡܐ. ܐܗܐ ܗܝܒܝ، ܐܗܐ ܣܒܪܐ، ܐܗܐ hope ܗܘܐ ܓܘܘܟܘܢ، ܘܗܡܫܐ ܡܫܝܚܐ ܒܬ ܗܘܐ ܗܝܪܢܐ ܘܣܢܕܢܐ ܩܐ ܟܠܢ. ܗܠܒܬ ܐܢܐ ܒܫܡܥܐ ܝܘܢ ܠܐ ܝܘܢ ܐܬܝܐ ܩܕܡ ܥܕܢܐ ܟܣܠܘܟܘܢ ܒܕܐܗܐ ܡܕܝܢܬܐ. ܐܝܢܐ ܐܬܝܐ ܝܘܢ ܠܡܢܫܢ، ܐܬܝܐ ܝܘܢ ܒܝܣܒܕܢ، ܐܕܝܘܡ ܦܠܛܚ ܐܙܠܚ ܩܐ ܒܝܣܒܕܢ ܣܒܒ ܕܝ ܚܠܡܬ. ܩܡ ܚܕܟܡܐ ܥܕܢܬ̈ܐ ܝܘܢ ܗܘܐ ܓܘ ܐܣܢ ܘܓܘܬܪܣܠܘ، ܘܩܡ ܚܕܟܡܐ ܥܕܢܬ̈ܐ ܝܘܢ ܗܘܐ ܬܡܐ، ܠܐ ܝܘܢ ܗܘܐ ܬܦܝܩܐ ܒܓܠܕܐ ܕܝܗ. ܓܘ ܦܪܩܬܐ ܕܝܪܚܐ ܡܢܕܪܫ ܒܕܝܪܢ ܐܙܠܢ ܩܐ ܐܣܢ، ܐܝܬܠܝ ܚܕ ܝܠܐ ܕܢܚܐ ܝܠܗ ܒܣܝܡܢ ܫܡܫܐ ܬܡܐ. ܐܝܢܐ ܚܕ ܡܢܕܝ ܒܥܝܢ ܩܕ ܐܢܐ ܗܡܘܢܐ ܝܘܢ ܝܕܥܝܬܘܢ ܩܕ ܐܢܐ ܝܘܢ ܒܢܘܫܝ ܓܘ ܟܠܗ ܝܘܪܘܦ. ܝܥܢܝ ܝܘܢ ܚܕ ܐܦܣܩܘܦܐ ܒܢܘܫܝ ܓܘ ܟܠܗ ܝܘܪܘܦ. ܐܝܬܠܝ 12 ܐܬܪ̈ܘܬܐ، ܐܝܬܠܝ ܡܕܝܢܬ̈ܐ ܪܒܐ، ܐܝܬܠܝ ܐܢܫ̈ܐ ܪܒܐ، ܪܒܐ ܓܗ̈ܐ، ܪܒܐ ܟܟܚܝܬ̈ܐ ܐܠܝ، ܪܒܐ ܫܪܫܝܬܐ، ܦܓܪܝ، ܡܪܥܐ ܕܦܓܪܐ ܚܕܟܡܐ ܓܗ̈ܐ، ܟܠ ܐܢܐ ܠܐ ܗܝܪܝ. ܝܥܢܝ ܐܢܐ ܒܠܟܐ ܚܕ ܝܪܚܐ ܘܦܠܓܐ ܠܐ ܝܘܢ ܗܘܐ ܓܘ ܣܬܘܟܗܘܠܡ. ܝܥܢܝ ܐܚܟܝ ܐܬܢ ܗܘܐ، ܕܝܪܢ ܗܘܐ ܡܢ ܣܦܪܝ، ܩܪܩܙܢ ܗܘܐ ܓܢܛܝ ܩܕ ܐܙܠܢ ܗܘܐ ܩܐ ܕܗܝ ܣܦܪ ܐܚܪܬܐ. ܝܥܢܝ ܡܪܥܝܬܐ ܕܣܬܘܟܗܘܠܡ، ܡܪܥܝܬܐ ܕܡܪܬ ܬܐܘܡܐ ܠܐ ܝܗܘܐ ܚܙܝܐ ܩܐ ܐܫܬܐ ܫܒ̈ܬܐ. So ܐܢܐ ܟܠ ܡܕܝܢܬ̈ܐ ܚܫܬܐ ܘܐܬܝܬܐ ܘܬܦܩܝܬ̈ܐ ܘܐܬܪ̈ܘܬܐ، ܒܥܕܬ̈ܐ، ܐܝܟ ܥܕܬܐ ܕܡܕܢܚܐ ܟܠܗ، ܟܠܗ ܝܠܗ ܡܢ ܘܓܒܘܬܐ ܕܝܝ، ܟܟܚܐ ܪܒܐ ܝܠܗ ܡܘܚܒ̈ܝ. ܐܢܫ̈ܐ ܪܒܐ ܡܢܝܗܝ ܐܡܪܝ، ܐܝܓܗ ܡܘܕܝ ܝܢܐ ܥܒܕܐ ܡܛܪ̈ܢܐ؟ ܡܘܕܝ ܝܢܐ ܥܒܕܐ ܐܦܣܩܘܦ̈ܐ؟ ܠܐ ܝܠܗ ܗܕܟ. ܠܐ ܝܠܗ ܗܕܟ. ܛܘܒܐ ܕܐܝܡܢ ܒܪܘܢܘܟܘܢ ܗܘܐ ܐܦܣܩܘܦܐ، ܚܕ ܡܢܘܟܘܢ ܒܪܘܢܘܟܘܢ ܗܘܐ ܐܦܣܩܘܦܐ، ܗܝ ܥܕܢܐ ܒܬ ܝܕܥܝܬܘܢ ܟܡܐ ܓܘܢܓܪܐ ܐܝܬܢ. ܓܘܢܓܪܐ ܕܟܟܚܐ، ܦܓܪܐ، ܗܡܙܡܝܬ̈ܐ ܕܐܢܫ̈ܐ، ܟܠ ܐܢܐ ܠܐ ܝܠܗ ܗܣܢܝ. ܐܝܢܐ ܗܡܫܐ ܐܡܪܚ ܐܠܗܐ ܟܐ ܗܝܪ. ܐܢܐ ܚܕܟܡܐ ܓܗ̈ܐ ܐܡܪܢ، ܒܠܟܐ ܩܐ ܕܝܢ ܐܠܗܐ ܚܕܟܡܐ ܐܚܢܢ ܐܝܟ ܐܦܣܩܘܦ̈ܐ، ܩܫܐ ܝܗܒܐ ܠܗ ܒܠܟܐ ܚܕ ܘܪܝܕܐ ܒܘܫ ܙܘܕܐ، ܐܦܣܩܘܦܐ ܝܗܒܐ ܠܗ ܚܕ ܬܪܝ ܬܠܬܐ ܘܪܝܕܐ ܒܘܫ ܙܘܕܐ، ܐܠܗܐ ܝܗܒܐ ܠܗ ܘܪܝܕܐ ܕܠܒܐ ܒܘܫ ܙܘܕܐ، ܩܕ ܠܐ ܓܠܕܐ ܡܝܬܚ ܐܙܠܚ. ܘܐܠܐ، ܗܠܒܬ ܐܝ ܗܡܙܡܬܐ ܠܐ ܝܠܗ ܗܕܟܐ. ܠܐ ܒܚܠܝܬܘܢ ܗܘܝܬܘܢ ܐܦܣܩܘܦܐ ܩܕ ܗܘܐ ܠܘܟܘܢ ܘܪܝܕܐ ܒܘܫ ܙܘܕܐ. ܐܝܢܐ ܢܝܫܝ ܡܘܕܝ ܝܠܗ، ܐܝܓܗ ܐܪܒܥܐ ܓܘܕܢ̈ܐ، ܘpressure ܒܪܝܫܘܟ، ضغط ܒܪܝܫܘܟ، مشاكل ܕܥܕܬ̈ܐ، مشاكل ܕܐܢܫ̈ܐ، ܗܡܙܡܝܬ̈ܐ ܕܐܢܫ̈ܐ، ܘܠܝܬ ܠܘܟ ܚܕ ܐܢܫܐ استشارة ܥܒܕܬ ܠܗ، ܘܐܢܬ ܢܘܫܘܟ ܝܘܬ، ܓܪܓ ܒܫܠܬ ܘܓܪܓ ܡܣܬ ܘܓܪܓ ܬܓܒܪܬ ܓܢܘܟ، ܘܟܠܗ ܐܗܐ ܒܚܙܝܐ ܓܢܘܟ ܝܘܬ ܢܘܫܘܟ ܐܚܟܝ ܐܝܬܢ ܚܕ ܡܢ ܩܡܘ ܕܫܒܩ ܠܗ ܒܝܘܟ. ܐܚܟܝ ܚܕ ܡܢ ܩܡܘ ܕܫܒܩ ܠܗ ܒܝܘܟ. ܘܐܢ ܗܘ ܠܐ ܗܘܐ ܓܘ ܫܡܝܐ ܓܫܩ ܒܝܢ، ܐܚܢܢ ܡܢ ܓܠܕܐ ܚܝܫܚ ܠܗ. ܐܝܢܐ ܫܟܪܚ ܠܗ ܐܠܗܐ. ܟܠ ܡܢܕܝ ܐܚܢܢ ܡܘܕܒܩܐ ܚܝܢ ܡܢ ܕܦܘܠܘܣ ܫܠܝܚܐ ܘܡܢ ܕرسل ܡܘܕܝ ܩܘܒܠܐ ܝܢܐ، ܐܚܢܢ ܗܝܟ ܡܢܕܝ ܠܐ ܝܘܚ ܩܘܒܠܐ. ܐܝܢܐ ܫܟܪܚ ܠܡܪܝܐ ܣܒܒ ܟܠ ܡܢܕܝ ܒܙܒܢܐ ܕܓܢܗ ܝܠܗ ܓܙܢܐ، ܝܠܗ ܡܡܪܥܢܐ. ܐܒܘ ܪܝܐ ܒܐܡܪܐ ܝܗܘܐ ܝܢ ܓܝܘܪܓܝܣ ܐܡܝܪܗ ܩܕ ܟܠ ܫܢܬܐ ܚܕ ܓܗܐ ܡܨܬ ܐܬܬ. ܐܢܐ ܠܐ ܩܘܠܢ. ܝܥܢܝ ܠܐ ܡܨܢ ܐܡܪܢ ܒܐܬܢ ܠܘܟܘܢ ܫܢܬܐ ܕܝܠܗ ܒܐܬܝܐ. ܐܝܢܐ ܒܐܡܪܢ ܐܢ ܐܠܗܐ ܒܣܡܐ ܠܗ، ܐܢ ܐܠܗܐ ܒܣܡܐ ܠܗ ܘܝܗܒܠ ܠܢ ܚܝ̈ܐ ܘܠܚܡ ܠܗ، ܚܝܠܐ ܕܡܪܝܐ ܒܬ ܐܬܢ ܡܢܕܪܫ، ܒܬ ܚܙܢ ܠܘܟܘܢ ܡܢ ܩܘܪܒܐ. ܐܢܐ ܠܐ ܝܘܢ ܐܬܝܐ ܠܐܟܐ ܠܐ ܩܕ ܐܡܪܢ ܠܘܟܘܢ ܗܘܝܬܘܢ ܗܕܡ̈ܐ، ܠܐ، ܐܢܐ ܗܝܟ ܡܢܕܝ ܠܐ، ܐܚܟܝ ܐܬܝܢ ܚܙܢ ܠܘܟܘܢ. ܐܚܟܝ ܐܬܝܢ ܬܦܩܢ ܒܝܘܟܘܢ، ܘܒܚܕܝܐ ܝܘܢ ܒܦܪܨܘܦܘܟܘܢ، ܒܚܙܝܐ ܝܘܢ ܓܘܘܟܘܢ ܐܢܫ̈ܐ ܪܒܐ ܡܗܘܡܢ̈ܐ، ܒܚܙܝܐ ܝܘܢ ܓܘܘܟܘܢ ܚܘܒܐ ܕܥܕܬܐ، ܒܚܙܝܐ ܝܘܢ ܓܘܘܟܘܢ ܚܘܒܐ ܕܐܠܗܐ. ܗܘ ܡܢܕܝ ܒܘܫ ܒܣܝܡܐ ܐܘܐ ܝܠܗ. ܝܥܢܝ، ܩܡܘܕܝ ܓܘ ܣܘܪܝܐ ܘܓܘ ܥܝܪܩ ܐܝܬ ܗܘܐ ܚܘܒܐ؟ ܩܡܘܕܝ؟ ܝܕܥܝܬܘܢ؟ ܣܒܒ ܟܠܢ ܡܣܟܢ̈ܐ ܝܘܚ ܗܘܐ. ܠܝܬ ܗܘܐ ܚܕ ܒܘܫ ܙܢܓܝܢ. ܐܢ ܐܝܬ ܗܘܐ ܬܪܝ ܬܠܬܐ ܓܢܬ̈ܐ ܙܢܓܝܢ ܝܗܘܐ. ܐܝܢܐ ܐܢ ܐܢܐ ܡܣܟܢܐ ܝܘܢ ܗܘܐ، ܘܓܝܘܪܓܝܣ ܡܣܟܢܐ ܝܗܘܐ، ܒܐܙܠܢ ܗܘܐ ܟܣ ܓܝܘܪܓܝܣ ܐܡܪܢ ܗܘܐ، ܕܘܠܬ ܠܝ ܚܕܟܡܐ ܐܪܚܐ ܐܬܝܐ، ܡܨܚ ܚܕ ܬܪܝ ܠܚܡܐ ܙܘܕܐ ܝܗܒܬ ܠܝ. ܓܝܘܪܓܝܣ ܐܡܪ ܗܐ ܦܩܕ، ܚܕܟܡܐ ܫܝܟܐ، ܚܕܟܡܐ ܡܢ ܕܐܘܐ، ܘܐܚܪܢܐ ܒܐܬܝ ܗܘܐ ܟܣܠܝ. ܐܗܐ ܫܒܩܬܐ ܗܘܐ ܚܘܒܐ ܗܘܐ ܒܝܠܢ. ܐܗܐ ܘܙܕܘܥܬܐ ܕܐܠܗܐ. ܐܝܢܐ ܠܐܟܐ ܐܚܪܢܐ ܐܢܐ ܐܝܬ ܠܝ ܫܝܟܐ، ܐܝܬ ܠܝ ܠܚܡܐ، ܠܐ ܝܘܢ ܣܢܝܩܐ ܐܚܪܢܐ ܠܓܝܘܪܓܝܣ. ܚܕܟܡܐ ܓܗ̈ܐ ܐܡܪܝ، ܐܘܦ ܠܐܠܗܐ ܠܐ ܝܘܢ ܣܢܝܩܐ. ܐܝܢܐ ܠܐ، ܡܘܚܒ̈ܝ، ܕܥܪܚ ܠܟܣ ܡܪܝܐ، ܘܚܘܒܐ ܐܝܟ ܕܐܡܝܪܗ ܓܝܘܪܓܝܣ ܗܘܐ ܒܝܠܢ، ܘܡܢܕܝ ܒܘܫ ܒܣܝܡܐ ܐܘܐ ܝܠܗ. ܐܡܢܝܬ، ܦܪܝܫ ܡܢܕܝ ܠܐ ܢܒܠܚ ܡܢܢ. ܗܘܝܡܘܢ ܚܛܪܓܡ. ܐܢܐ ܕܝܢ ܟܠܝܐ ܠܐܟܐ، ܐܚܬܘܢ ܟܠܘܟܘܢ، ܡܝܬܚ ܐܙܠܚ ܗܝܟ ܡܢܕܝ ܠܐ ܢܒܠܚ ܡܢܢ. ܗܘܝܡܘܢ ܚܛܪܓܡ. ܝܥܢܝ شاه ܕܐܝܪܢ، ܝܕܥܝܬܘܢ ܝܠܗ شاه ܕܐܝܪܢ، ܠܐ ܝܠܗ؟ ܝܐܡܪܝ شاه ܕܐܝܪܢ، ܐܚܟܝ تاج ܕܝܗ، ܕܝܗܘܐ ܡܠܝܐ ألماس ولؤلؤ، ܡܠܝܘܢ̈ܐ ܕܕܘܠܪ̈ܐ ܝܗܘܐ. ܐܝܢܐ ܐܝܡܢ ܕܡܝܬ ܠܗ، ܐܘܦ ܐܪܥܐ ܠܐ ܩܡ ܩܒܠܐ ܠܗ. ܓܘ ܐܝܪܢ ܙܐ ܠܐ ܛܘܡܪ، ܚܫܢ ܛܘܡܪ ܓܘ سيناء، ܓܘ مصر. ܡܘ ܒܢܒܠܚ ܡܢܢ؟ ܚܕ ܡܢܕܝ ܐܚܟܝ. ܢܒܠܚ إيمان ܕܝܢ، ܟܡܐ ܩܘܪܒܚ ܐܠܗܐ ܒܝܢ. ܐܝܢܐ ܒܬ ܗܘܚ ܥܬܝܪ̈ܐ ܘܙܢܓܝܢ، ܓܘ ܕܗܘ ܒܝܬܐ ܕܡܪܝܐ ܒܬ ܝܗܒܠ ܠܗ ܩܐ ܕܝܢ. ܡܫܝܚܐ ܐܡܝܪܗ، ܒܚܬܡܢ ܗܡܙܡܬܝ ܩܕ ܐܙܠܝܬܘܢ، ܡܫܝܚܐ ܐܡܝܪܗ ܐܢܐ ܒܐܙܠܐ ܝܘܢ ܗܕܪܢ ܩܐ ܕܝܘܟܘܢ ܒܬ̈ܐ. ܐܝܟܐ ܒܥܝܬ ܗܘܐ ܒܝܬܘܟ؟ ܠܐܟܐ، ܝܢ ܗܘܐ ܠܘܟ ܚܕ ܒܝܬܐ ܓܘ ܡܠܟܘܬܐ ܕܫܡܝܐ؟ ܡܢܗ ܡܢ ܕܩܕܝܫ̈ܐ ܘܡܢܗ ܡܢ ܕܣܗܕ̈ܐ، ܡܢܗ ܡܢ ܕܡܪܢ ܒܚܝܐ حياة أبدية ܕܡܘܬܐ ܠܝܬܢ ܐܚܪܢܐ، ܘܠܐ ܡܪܥܐ ܐܝܬܢ ܬܡܐ ܘܠܐ ܬܥܙܝ ܐܝܬܢ ܬܡܐ، ܐܠܐ حياة أبدية ܒܪܘܚܐ ܕܩܘܕܫܐ ܥܡ ܕܡܪܢ ܝܫܘܥ ܡܫܝܚܐ. ܩܐ ܒܘܬ ܕܐܗܐ ܐܚܢܢ ܥܓܘܙܚ، ܟܫܚܚ، ܡܪܥܚ، ܒܨܪܝ ܠܢ، ܗܡܙܡܝ ܐܠܢ، ܦܠܛܝ ܒܘܚܬܢ̈ܐ ܒܬܪ، ܟܠܗ ܐܝܐ ܒܬ ܫܒܩܚ ܠܗ ܒܬܪܐ، ܓܫܘܩܚ ܠܩܕܡܐ. ܐܠܐܝܬ ܝܠܗ ܢܝܫܐ ܕܓܠܝܒܘܬܐ، ܕܝܠܗ ܨܠܝܒܐ ܕܡܪܢ ܝܫܘܥ ܡܫܝܚܐ، ܘܢܦܠܬܐ ܠܚܝ̈ܐ ܐܒܕܝܢܝ̈ܐ. ܕܡܓܕ ܐܡܪܢ ܠܘܟܘܢ، ܐܢܐ ܚܕܝܪܐ ܪܒܐ ܡܪܥܝܬܐ، ܬܦܝܩܢ ܪܒܐ ܐܢܫ̈ܐ ܚܕܝܢ ܒܝܗ، ܐܝܢܐ ܒܝܘܟܘܢ ܪܒܐ ܚܕܝ ܠܝ. ܗܡ ܡܢܝܬܘܢ ܗܡ، ܐܢܐ ܠܐ ܡܫܟܘܪܐ. ܐܝܢܐ ܕܡܓܕ ܪܒܐ ܚܕܝ ܠܝ ܒܝܘܟܘܢ. ܚܙܝܢ ܗܘ ܡܢܕܝ ܒܣܝܡܐ ܗܪ ܐܝܟ ܕܐܢ ܓܘ ܡܬܘ̈ܬܐ ܒܚܝܐ. ܠܐ ܝܠܗ ܗܠܐ ܐܢ ܚܝ̈ܐ ܩܕܡܬܐ، ܝܥܢܝ ܚܕ ܒܚܫܐ ܟܣ ܐܝܐ ܡܢܕܝܢ̈ܐ ܐܢܐ ܪܒܐ ܡܚܒܢ ܠܗܘܢ. ܗܡ ܡܢܝܬܘܢ ܝܐܡܪܢ أتمنى، ܐܢܐ ܚܕܟܡܐ ܓܗ̈ܐ أتمنى ܕܥܪܢ ܕܗܝ ܚܝܘܬܐ ܕܩܕܡܬܐ، ܗܘܐ ܠܝ ܚܕ ܬܪܝ ܬܠܬܐ ܟܬܝ̈ܐ ܘܚܕܟܡܐ ܥܪ̈ܒܐ ܐܢܫ̈ܐ ܐܬܘ ܚܠܘܠ ܠܗܘܢ. ܠܐ ܒܥܝܢ ܠܐ موبايل، ܠܐ iPhone، ܗܝܟ ܡܢܕܝ. ܚܝܚ ܐܢ ܚܝ̈ܐ ܦܫܝܛܐ، ܪܒܐ ܪܒܐ ܒܘܫ ܒܣܝܡܐ ܝܢܐ ܡܢ ܕܐܗܐ technology ܕܝܘܚ ܒܚܝܐ ܓܘܗ، ܩܡ ܕܡܪܐ ܠܢ. ܚܝ̈ܐ ܫܘܬܦܝ̈ܐ ܦܪܩ ܠܗܘܢ. ܚܝ̈ܐ ܫܘܬܦܝ̈ܐ ܦܪܩ ܠܗܘܢ ܓܘ ܒܝܬܘܬܐ. ܩܕܡܬܐ ܐܚܢܢ أمنية ܕܝܢ، ܗܝ ܒܒܝ، ܐܠܗܐ ܡܢܚ ܒܝܬܘܟܘܢ ܒܒܝ ܝܡܝ. ܝܗܘܐ ܒܣܦܪܐ ܒܒܐ ܝܡܐ ܩܕ ܐܬܘܚ ܡܢܝܗܝ ܚܡܠܚ ܗܘܐ. ܐܟܠܚ ܗܘܐ ܠܚܕ ܣܘܦܪܐ ܡܢ ܚܘܕܬ. ܐܕܝܘܡ ܠܝܬܢ ܚܝ̈ܐ ܫܘܬܦܝ̈ܐ ܓܘ ܒܝܬܘܬܐ. ܒܪܘܢܐ ܒܪܬܐ موبايل ܒܐܝܕܗ ܝܠܗ ܒܐܬܝܐ ܝܠܗ ܫܠܡܐ ܠܟܝ ܡܡ ܒܒ ܣܩ ܠܗ ܠܥܠ. ܠܝܬܢ ܬܝܒܘܬܐ ܒܝܠ ܒܢܘܢ̈ܐ ܒܝܠ ܐܒܗ̈ܐ ܠܝܬܢ. ܒܝܠ ܐܚܘܢܘ̈ܬܐ ܠܝܬܢ. ܓܘܪܐ ܒܟܬܐ ܠܝܬܢ. ܝܬܝܒܐ ܝܢܐ ܩܡ ܓܘ ܒܝܬܐ ܡܘܕܠܗ، ܐܝܐ ܒܠܝܓܬܐ ܝܠܗ ܒܬܠܝܦܘܢ ܐܘ ܒܠܝܓܐ ܝܠܗ ܒܬܠܝܦܘܢ. ܠܝܬ ܚܝ̈ܐ ܒܝܠܢ. ܚܝ̈ܐ ܠܝܬ، social life ܠܝܬ ܓܘ ܒܪܢܫܘܬܐ ܦܝܫܐ. ܐܗܐ ܝܠܗ technology. ܐܠܗܐ ܒܪܟ ܠܘܟܘܢ. ܐܢܐ ܐܝܬ ܠܝ ܚܕ ܬܪܝ ܒܬ̈ܐ ܒܐܙܠܢ ܬܦܩܢ ܒܝܗܝ، ܚܕ ܨܠܘܬܐ ܕܡܪܝܐ ܝܠܗ ܩܕ ܨܠܚ ܩܐ ܕܝܗܝ. ܠܐ، ܬܘܡܘܢ، ܬܘܡܘܢ، ܬܘܡܘܢ. ܗܐ، ܬܘܡܘܢ. ܒܐܙܠܢ ܬܦܩܢ ܒܝܗܝ. ܘܚܕܝ ܠܝ ܒܚܕܟܡܐ ܟܠܦܬ، ܗܠܒܬ ܚܬܢ ܐܝܟܬܘ ܠܐܟܐ، ܗܘܝܐ ܝܠܗ ܚܠܬܐ ܕܐܒܘ ܪܝܐ ܡܢ ܠܢܕܢ ܝܕܥܢܐ، ܟܠܦܬ ܕܢܚܐ ܡܬܝ، ܒܝܬܘܬܐ ܪܒܐ ܪܒܐ ܨܦܝܝ ܐܢܫ̈ܐ ܝܢܐ ܓܘ ܠܢܕܢ، ܒܫܢ̈ܐ ܗܘܝܐ ܝܢܐ، ܪܒܐ ܒܫܝܢܐ ܐܬܝܬܐ. Also that I learned that you're from India, aren't you? Yeah, yeah. You're from India? Yeah. Kerala? Kerala. Kerala. Okay. ܐܗܐ ܟܠܦܬ ܝܢܐ. Yeah, they are from Assyrian church, yeah. They are Chaldean church. They are called Chaldean. Yeah. Okay. Welcome anyway. ܐܢܐ ܝܢܐ ܗܕܡ̈ܐ ܕܥܕܬܐ ܕܡܕܢܚܐ ܓܘ ܗܢܕܣܬܢ، ܐܢܐ ܚܝܫܐ ܝܘܢ ܗܢܕܣܬܢ ܬܡܐ ܚܙܝܐ. ܒܛܥܢܢ ܡܢܬܐ ܡܢ ܩܫܐ ܡܪܩܘܣ ܩܕ ܡܢܕܝ ܩܡ ܩܪܩܙ ܠܗ ܩܐ ܕܝܢ. ܘܡܢ ܩܫ̈ܐ ܟܠܗ ܕܝܢܐ ܐܬܝܐ، ܩܫܐ ܕܢܝܐܝܠ ܦܐܬܐ ܡܢܝ ܕܝܘ ܕܝܪܚ ܦܪܢܟܦܘܪܬ ܒܚܝܠܐ ܕܐܠܗܐ. ܘܫܡܫ̈ܐ ܘܣܝܥܬܐ ܕܥܘܡܪܐ ܘܐܢܝ ܕܡܘܪܝܙ ܠܗܘܢ ܚܠܬܐ ܟܠܗ ܗܘܝ ܪܒܐ ܒܣܝܡ̈ܐ. ܐܢܐ ܠܐ ܡܠܝܙܢ ܠܘܟܘܢ، ܐܝܟ ܕܐܡܪܚ ܚܕ ܨܠܘܬܐ ܒܨܠܢ، ܚܪܬܐ ܓܪܫܘܢ ܫܟܠܐ ܡܢܘܟܘܢ ܩܕ ܐܚܪܢܐ ܦܠܛܢ ܐܙܠܢ. ܐܚܟܝ ܡܘܕܝ ܠܐ ܐܬܝܬܘܢ ܟܠܘܟܘܢ ܩܐ ܢܝܚܐ ܢܝܚܐ. ܟܠܘܟܘܢ ܓܪܫܘܢ. ܩܕܡܝܬܐ ܚܕ ܨܠܘܬܐ ܒܨܠܢ. ܒܕ ܨܠܚ ܨܠܘܬܐ ܘܒܕ ܓܪܫܘܢ ܫܟܠܐ ܢܝܚܐ ܢܝܚܐ ܡܟܙ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܡܝܢ. ܫܟܘܪܘܟ ܝܘܚ ܝܐ ܡܪܢ ܝܫܘܥ ܡܫܝܚܐ ܕܩܡ ܓܡܥܝܬ ܠܢ ܐܕܝܘܡ ܒܕܐܗܐ ܚܘܒܘܟ ܐܠܗܝܐ. ܩܡ ܡܝܬܝܬ ܠܢ ܓܘ ܕܐܗܐ ܒܝܬܘܟ ܩܕ ܫܘܪܟ ܠܢ ܟܠܢ ܒܫܩܠܬܐ ܕܦܓܪܘܟ ܘܕܡܘܟ، ܐܦܢ ܠܐ ܝܘܚ ܚܫܝܚܐ ܝܐ ܡܪܝܐ. ܐܚܟܝ ܐܢܬ ܒܢܘܫܘܟ ܡܨܬ ܩܕ ܡܚܫܚܬ ܠܢ ܘܦܚܠܬ ܠܢ ܓܢܗ̈ܢ ܘܚܛܝܬ̈ܢ، ܘܝܗܒܬ ܩܐ ܕܝܢ ܐܢ ܩܘܠܘܟ ܒܣܝܡܐ ܕܝܗܒܐ ܠܘܟ ܩܕ ܒܬ ܗܘܝ ܠܢ ܚܕ ܣܗܡܐ ܓܘ ܡܠܟܘܬܘܟ ܐܒܕܝܢܝܬܐ. ܫܟܘܪܘܟ ܝܘܚ ܝܐ ܡܪܢ ܒܕܐܗܐ ܚܘܒܐ ܒܣܝܡܐ ܕܙܪܥ ܠܘܟ ܓܘܢ ܒܪܘܚܘܟ ܩܕܝܫܐ ܕܝܠܗ ܥܡܢ. ܗܝܪܢ ܝܐ ܡܪܝܐ، ܓܪܘܣ ܠܗ ܗܝܡܢܘܬܢ، ܡܙܝܕ ܓܘܢ ܚܘܒܐ، ܡܙܝܕ ܓܘܢ ܗܝܒܝ، ܡܙܝܕ ܓܘܢ ܣܒܪܐ، ܩܕ ܟܠܢ ܗܘܚ ܩܘܪܒܐ ܡܢܘܟ ܩܕܡܝܬܐ ܚܪܬܐ ܡܢ ܚܕܕܐ. ܢܛܪܢ ܝܐ ܡܪܝܐ ܓܘ ܕܐܗܐ ܥܠܡܐ ܕܝܘܚ ܒܚܝܐ ܓܘܗ، ܕܐܢܬ ܒܝܕܥܝܐ ܝܘܬ ܝܘܚ ܚܕ ܙܒܢܐ ܒܝܫܐ ܒܚܝܐ ܝܘܚ ܓܘܗ. ܐܠܐ ܗܘܝܐ ܗܝܪܬܐ ܕܝܘܟ ܝܐ ܡܪܢ، ܐܚܢܢ ܗܝܟ ܥܕܢܐ ܠܐ ܡܨܚ ܕܚܝܚ. ܐܠܐ ܕܐܟܝ ܕܝܗܒܠܘܟ ܫܘܠܛܢܐ ܩܐ ܬܠܡܝ̈ܕܘܟ، ܘܝܗܒܠܘܟ ܚܝܠܐ ܩܐ ܕܝܗܝ، ܩܕ ܡܨܝ ܠܗܘܢ ܐܢܝ ܕܥܒܕܝ ܥܓܒܘܝܬ̈ܐ ܘܡܟܪܙܝ ܫܡܘܟ، ܗܪ ܕܗܝ ܥܕܢܐ ܙܐ ܢܛܝܪܐ ܠܘܟ ܡܢ ܒܝܫܐ، ܗܘ ܚܝܠܐ ܕܪܘܚܐ ܕܩܘܕܫܐ ܫܘܕܪܘܟ ܩܐ ܕܝܗܝ، ܫܕܪ ܠܗ ܥܠ ܟܠܢ، ܩܕ ܡܨܚ ܟܠܚ ܓܘ ܕܐܢܝ ܙܒܢ̈ܐ ܩܫܝ̈ܐ ܘܠܐ ܒܣܝܡ̈ܐ، ܕܡܨܚ ܥܒܕܚ ܨܒܝܢܘܟ ܘܗܘ ܡܢܕܝ ܕܫܦܝܪ ܩܡ ܪܒܘܬܘܟ. ܫܟܘܪܘܟ ܝܘܚ ܝܐ ܡܪܝܐ ܒܘܬ ܥܕܬܐ ܕܩܬܘܠܝܩܝ̈ܐ ܩܕ ܐܕܝܘܡ ܥܒܕ ܠܢ ܪܙܐ ܓܘ ܥܘܡܪܐ ܕܝܗܝ. ܫܟܘܪܘܟ ܝܘܚ ܒܘܬ ܥܕܬܐ ܕܐܘܢܓܠܝܐ ܕܩܫܐ ܝܠܗ ܥܡܢ ܐܕܝܘܡ ܩܕ ܐܚܢܢ ܐܗܐ ܛܥܡܬܐ ܐܟܝܠܐ ܠܢ ܓܘ ܒܝܬܐ ܕܝܗܝ. ܚܝܕ ܠܢ ܝܐ ܡܪܝܐ، ܚܝܕ ܠܗ ܥܕܬܘܟ ܕܐܟܝ ܕܨܘܠܐ ܠܘܟ ܒܘܬ ܕܝܗ ܕܟܠܗ ܗܘܝ ܚܕ، ܕܐܟܝ ܕܐܢܬ ܘܒܒܘܟ ܝܬܘܢ ܚܕ. ܒܪܝܟܐ ܝܠܗ ܫܡܘܟ ܝܐ ܡܪܝܐ، ܐܢܬ ܒܪܟܬ ܠܢ ܘܢܛܪܬ ܠܢ، ܐܣܩܐ ܠܘܟ ܬܫܒܘܚܬܐ ܒܟܠܗ ܗܝܪܝܬܘܟ، ܐܕܝܐ ܘܟܠܗ ܥܕܢܬ̈ܐ ܘܠܥܠܡ ܥܠܡܝܢ. ܐܡܝܢ. ܐܠܗܐ ܒܪܟ ܠܘܟ.